ສະຫວັດດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນຄ່ະ ສະຫວັດດີຕອນເຊົ້າຄ່ະ ມາວິ່ງອອກກຳລັງກາຍກັນ ອອກກຳລັງກາຍກັນ ວິ່ງບໍ່ໄດ້ ໄດ້ລອບໜຶ່ງ ເກືອບຮອດເຫຼົ່າຫູດ ໄປຮອດໄອ້ບ່ອນເກົ່າທີ່ຂ້ອຍຮອດແຫຼະ ຕອນແລກວ່າຊິເລີຍໄປໃຫ້ມັນຮອດບ້ານອີກບ້ານໜຶ່ງນະ ໄປຮອດນະ ຮອດຖຽງເຂົາເຈົ້ານະ ໝາຫຼາຍໆ ເຫົ່າແລ່ນອອກມາແຊວໆ ໂອ້ຍ ຢ້ານ ເປັນຄົນຢ້ານໝາ ບໍ່ມັກ ບໍ່ຖືກກັບໝາ ກໍເລີຍບໍ່ໄປຊະ ໄປຮອດແຕ່ນີ້ ໝາສາມສີ່ໂຕ ມັນເຫົ່າຊື່ໆ ມັນໄຄແລ້ວວະພີ່ນ້ອງ ທີ່ຈິງຖຽງນະຢູ່ໃນພຸ້ນໃດ ມັນເຫົ່າແລ້ວກໍແລ່ນອອກມາ ຢ້ານຖືກກັບໝາ ແລ່ນອ້ອມເອົາແຖວນີ້ແຫຼະ ແລ່ນເຂົ້າບ້ານບໍ ບັນຍາກາດຍາມເຊົ້າ ບັນຍາກາດດີໆ ພີ່ນ້ອງ ເຢັນສະບາຍ ມາອອກກຳລັງກາຍ ທຳທຸກວັນ ຫຼາຍມື້ແລ້ວ ຍັງອອກກຳລັງກາຍມື້ນີ້ ຕື່ນປະມານຕີ 5 ເຄິ່ງ ແລ້ວກໍທຳນູ້ນກໍແກັກໆ ແລ້ວກໍ 6 ໂມງ ແລ້ວກໍອອກມາວິ່ງ ວິ່ງ 6 ໂມງເຖິງ 7 ໂມງ 7 ໂມງກໍຫາອະໄລກິນ 7 ໂມງແລ້ວຫາຫຍັງກິນລະກະ 7 ໂມງຫາຫຍັງກິນ ແລ້ວກະເຮັດສວນຈ້າ ບັດນີ້ ເຮັດເປັນໃນກິດຈະວັດປະຈຳວັນໄປເລີຍຄ່ະ ຈັດລະບຽບຕົວເອງ ຮັກສາສຸຂະພາບ ນາງອ້ວນຂຶ້ນເດນີ້ແມ່ນບໍ່ ໜ້າເຕັມໆ ຄັນອ້ວນຂຶ້ນກໍດີໃຈພີ່ນ້ອງ ໄປ ນີ້ໃຫ້ເບິ່ງປ່າເຫັດຂ້ອຍ ເຂົາເຈົ້າດຸດເບິດແລ້ວ ປ່າເຫັດກ້ຽງເບິດແລ້ວ ເຫຼືອໜ້ອຍດຽວ ໂອ້ຍ ດອນເຫັດອອກແລ້ວນີ້ນະ ປ່າເຫັດອອກຈ້າ ຫາເບິ່ງປວກໃຫ້ປາແຖວແປນນີ້ ລົດຄືຊິດຸດອອກເບິດແລ້ວເນາະ ບໍ່ເຫັນມີດອກ ລົດດຸດຖິ້ມເບິດແລ້ວ ມື້ແລງຈັ່ງຊິເລາະໄປທາງພຸ້ນ ໄປຫາປວກໃຫ້ປາ ລືມ ດຽວວິ່ງກັບ ຊິພາໄປເບິ່ງຫຍ້າທີ່ເຮົາປູກແລ້ວມັນເປັນແນວໃດພີ່ນ້ອງ ຕອນບັນຍາກາດດີໆ ດີປະ ວິ່ງກັບກັນດີກວ່າ ນີ້ປ່າເຫັດ ຍັງມີຄົນດູພັນລ່າອີກໄໝ ເຂົ້າມາໃຫ້ກຳລັງໃຈໜ່ອຍຈ້າ ກຳລັງໃຈກະເທີຍຕົວນ້ອຍໆຄົນດຽວ ຢູ່ຄົນດຽວ ກິນຄົນດຽວ ນອນຄົນດຽວ ໃບເຄືອສົດຕັນ ເຂົາໃສ່ໃສ່ແກງ ຜັກຕິ້ວກໍອອກແລ້ວນະ ນີ້ຜັກຕິ້ວເລີ່ມແຕກເລີ່ມຫຍັງແລ້ວ ດອກມັນກໍເລີ່ມອອກແລ້ວນີ້ພີ່ນ້ອງ ທີ່ຈິງນີ້ກໍປ່າຜັກຕິ້ວເດນີ້ນະ ເຂົາເຈົ້າດຸດເບິດແລ້ວ ຕື່ນເຊົ້າມາກໍເຈີດອກໄມ້ຫອມໆ ຈ້າພີ່ນ້ອງ ຄວາມຫອມນີ້ບໍ່ຕ້ອງປານີໃຜ ພໍໄດ້ຂີ່ລົດຜ່ານນີ້ກໍຄືຊິຕຳດັງແບບ ແຮ່ງຍ່າງຜ່ານຊາດນີ້ຊິຕຳດັງແບບ ເຮືອນນີ້ຄືຊິຫອມກະດອກກະເດຍ ແຕ່ຊິວ່າຫອມຈົນ ແຕ່ມັກກິ່ນມັນຫອມໂຫຍຫວນດີ ກໍຄືດອກແກ້ວນັ້ນເອງຈ້າພີ່ນ້ອງ ເບິ່ງພີ່ນ້ອງ ຂ້ອຍພາມາເບິ່ງ ຂ້ອຍເລັ່ງຕົ້ນໄຊເກົາຫຼີ ຂ້ອຍໃຫ້ມັນໃຫຍ່ໄວ ຂ້ອຍໃຫ້ມັນໃຫຍ່ໄວ ເບິ່ງແດ່ ຂອງທຸກຢ່າງຂ້ອຍເລັ່ງເບິດ ຂ້ອຍຫົດນ້ຳບໍ່ໃຫ້ຂາດ ຫົດນ້ຳທຸກມື້ ທຸກວັນເລີຍຈ້າ ເບິ່ງແດ່ ຍອດມັນແຕກຂຶ້ນນະ ຫົດນ້ຳແບບວ່າຈົນພື້ນບໍ່ມີຄຳວ່າແຫ້ງເລີຍຄ່ະ ເພາະວ່າຈະເລັ່ງໃຫ້ມັນໂຕ ເພາະວ່າໜ້ານີ້ມັນເປັນໜ້າແລ້ງ ໜ້າແລ້ງ ແລະ ໜ້າແດດແຮງໆ ຈັ່ງຊີ້ນະ ຄັນແບບວ່າເຮົາຫົດຕົ້ນໄມ້ນ້ຳຫຼາຍໆ ມັນຊິຊັດ ວ່າໜ້າແລ້ງມັນ ຕົ້ນໄມ້ມັກອາກາດຮ້ອນ ມັກແລ້ງໆນີ້ແຫຼະ ແຕ່ວ່ານ້ຳເຖິງແລ້ວມັນກໍຊິໄວ ເຫັນບໍ່ ແບບວ່າໃຫຍ່ຂຶ້ນຜິດປົກກະຕິໄວແຮງ ອີກເດືອນໜຶ່ງນີ້ຢ້ານ ເດືອນໜຶ່ງຍອດແຕ່ລະຍອດໜ້າຊິໄດ້ສ່ຳນີ້ເນາະ ໄດ້ສ່ຳນີ້ກໍເທົ່າກັບ 2 ແມັດ 2 ແມັດນີ້ກໍດູດີເດ້ ຖ້ວມຫົວຍື່ນມື ນີ້ 2 ແມັດນີ້ກໍດູດີເດ້ ເຫັນບໍ່ ແນມເບິ່ງປາຍ ເຫັນບໍ່ ຄັນມັນສູງສ່ຳປາຍມັນນີ້ ມັນກໍຊິເປັນ 2 ແມັດ 2 ແມັດມັນກໍຊິງາມ ງາມແຮງ ໂອ້ ສຸດ ເປັນກຳແພງຄືຕົວນັ້ນກໍຊິງາມເດ້ບັດນີ້ພີ່ນ້ອງ ເປັນກຳແພງໃຫຍ່ສູງ ອັນນັ້ນກໍຍອດຍັງບໍ່ໄດ້ໃຫຍ່ ຍອດໃຫຍ່ມັນເປັນພຸ່ມມັນຊິງາມ ແຕ່ຝັ່ງນີ້ນະ ຄືຊິແມ່ນເປັນນຳດິນ. ທີ່ຈິງໂຕນີ້ນະ ປູກພ້ອມກັບໂຕນັ້ນໄດ໋ ດູແລສ່ຳໃດກໍບໍ່ຂຶ້ນ. ຈັກເປັນຫຍັງ ເປັນນຳດິນ ດິນມຸມນີ້ເປັນດິນບໍ່ງາມ ແບບເປັນດິນແຂງຫຼືເປົ່າ. ຫົດນ້ຳກໍຫົດ ໃສ່ຝຸ່ນກໍໃສ່ນີ້ ໃສ່ຝຸ່ນນະ ບໍ່ໄດ້ໃຫ້ຂາດ ໃສ່ຝຸ່ນລົງໄປ ໃສ່ເພິ່ນກ່ອນໝູ່ ຖ້າຝຸ່ນມັນໄດ້ໃສ່ຊ້ຳ ກໍໃສ່ເພິ່ນ ກໍຍັງບໍ່ແຕກ ຍັງບໍ່ຫຍັງຢູ່ຊື່ໆຢູ່ ມັນເປັນນຳດິນ ຫົດນ້ຳກໍບໍ່ໄດ້ໃຫ້ຂາດເດ້. ມາງາມມຸມນີ້ ຍາວລົງໄປຮອດພຸ້ນ. ຄັນມັນໃຫຍ່ສ່ຳກັນເບິດ ມັນກໍຊິເປັນກຳແພງ ມັນກໍຊິງາມເນາະພີ່ນ້ອງ. ແນມໄປກໍເຫັນຕົ້ນໝາກພ້າວເຮົາລ້ຽງໄດ້ສາຍ ນີ້ຂຽວອຸ້ມທຸ່ມ. ຕົ້ນນີ້ຫາກະແຕກຍອດ ໃຫຍ່ ວິວາເຮັດນີ້ເຂົານ້ຳກໍຫົດ ຝຸ່ນກໍໃສ່ກວ່າໝູ່. ຝຸ່ນກໍໃສ່ ທັງຝຸ່ນທັງແກບ. ນີ້ ວ້າຍ ນີ້ ນີ້ຂຽວອຸ້ມທຸ່ມຢູ່. ຫຍ້າປູກມື້ວານນີ້ ເຫັນບໍ່? ປູກຫຍ້າມື້ວານ ຫຍ້າໄທເປ ຂຽວອຸ້ມທຸ່ມ ນີ້ຈ້ະ ປູກມື້ວານ ຂຽວເປັນແຜງໄປພຸ້ນ ຂຽວ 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 ຂຽວແລ້ວກໍງາມເດີລູກເດີ. ມື້ນີ້ຊິລຸຍຕໍ່ອີກ. ວັນນີ້ເຮົາຈະຖາງສວນຝັ່ງໄຫນດີ? ສົງໄສຕ້ອງຖາງຝັ່ງຕົ້ນກະທັນກັບຝັ່ງນັ້ນ ຖາງຫຍ້າອອກໃຫ້ມັນກ້ຽງຊິ ແລ້ວກໍຈັ່ງຊິໄປແກ່ຝຸ່ນມາໃສ່ບາດດຽວ. ໃຫ້ມັນແປນໄປຕາເບິ່ງກ່ອນພີ່ນ້ອງ. ນີ້ ອັນນີ້ກໍເລີຍ ກະເທີຍໄດ້ຖາງຫຍ້າ ເລີຍປູກຫຍ້າເລີຍ. ອັນນີ້ໂຕປູກມື້ວານ ໂຕປູກມື້ກ່ອນຄືຊິຕິດ ແລະ ຂຽວແຫຼະ. ມຸມຕອນກາງເວັນນະເບິ່ງມັນແຫ້ງ ມັນແດດ ມັນແຫ້ງແດດນະ. ບໍ່ໜຶ່ງກໍມັນຊິຄືນໄດ໋ ຄືນເບິດລະພຸ້ນນະ. ປ້າດ ຈັກໜ້ອຍນີ້ຂຽວອຸ້ມທຸ່ມງາມເດ້ນີ້. ນີ້ໂຕປູກປີທີ່ແລ້ວ ເຮົາກໍສັບ ສັບ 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 ໂຕບາງອອກມາ ແລ້ວມາໃສ່ໂຕນີ້. ໂຕມັນບໍ່ໄດ້ຕາຍດອກ ເຮົາເບິ່ງໃບມັນຫຍໍ້ໆ ຄືມັນຊິຕາຍ. ນີ້ ພຸ້ນ ມັນກໍຊິເປັນຊົງແຫຼມ ຈ່ອຍມານີ້ ແຫຼມມານີ້. ແຕ່ຕໍ່ໄປກະມັນເຕັມພື້ນນີ້ກະ ຄັນເຮົາຢາກຂະຫຍັບຂະຫຍາຍມາປູແຖວນີ້ກະຂະຫຍັບໄດ້. ໂອ້ຍ ແຕ່ເມື່ອຍ ເພາະວ່າມັນ ເຫັນບໍ່ ໂຕປູກກ່ອນມັນກະຊິຂຽວເຕັມຢູ່ ແຕ່ມັນບໍ່ທັນໄດ້ແບບ ບໍ່ທັນໄດ້ຖົມ ບໍ່ທັນໄດ້ເຕັງກັນຄັກຫັ້ນນະ. ຄັນເຕັງກັນຄັກ ຄັນມັນງາມ ໃຫ້ໂຕນີ້ຕິດກ່ອນ ຈັ່ງຊິເອົາຝຸ່ນມາໃສ່. ປູກມາບໍ່ເຄີຍໃສ່ຝຸ່ນມັນຈັກເທື່ອ. ນີ້ຕົ້ນລຳຊຳເຮົານີ້ ຂຽວງາມຂະໜາດ. ຕົ້ນໄມ້ນາງນະເລີ່ມຂຽວງາມ ເພາະວ່າອີ່ຫຍັງ? ເພາະວ່ານາງຫົດນ້ຳ ເບິ່ງແລ້ວຍັງປຽກແຊະໆຢູ່ ຫົດນ້ຳແບບທຸກເຊົ້ານະຄະ ທຸກເຊົ້າ ທຸກເຊົ້າ ແຖມຫົດຫຼາຍພ້ອມເດ້. ເລັ່ງໃຫ້ມັນໃຫຍ່ ບັກຕົ້ນລຳຊຳເລີ່ມສັດເລີຍ. ນີ້ເຮົາປູກຫຍ້າພີ່ນ້ອງ ຕົ້ນໄມ້ແຕ່ລະຢ່າງມັນກໍຊິຂຽວ. ອັນນີ້ຍັງເຫຼືອງຢູ່ ເຮົາບໍ່ໄດ້ອ້ອມ ຊິອ້ອມອິດໃໝ່ວ່າມັນນ້ອຍ ຕອນນັ້ນເອົາອອກແລ້ວເດ້ ແລ້ວກໍຊິອ້ອມໃໝ່ຄືໝູ່ແຕ່ລະອັນນີ້. ອ້ອມໃໝ່ແລ້ວກໍເອົາຝຸ່ນມາໃສ່ ໄດ້ກິນຝຸ່ນມັນກໍຊິຂຽວງາມຄືໝູ່ ເຫັນບໍ່? ບາດນີ້ຄັນມັນຊູນກັນປຸບ ກໍຊິງາມເນາະພີ່ນ້ອງເນາະ ສີຂຽວ ນີ້ ຂຽວຮອດພຸ້ນ. ເພາະວ່າພື້ນໂຕນີ້ນະ ນາງວ່າຊິເຮັດໜານຜັກ ນາງວ່າເຮັດໜານຜັກ ໜານຜັກໃສ່ນີ້ ໜານຜັກທີ່ວ່າເຮັດເປັນອິດ ເປັນອິດ ເປັນອິດ ແລ້ວກໍເອົາຫີນຂາວໂຕນັ້ນມາໂລຍຕາມຊອກມັນ ໃຫ້ມັນແນມລົງມາ ແລ້ວກໍເປັນຂາວຕັດຂຽວ ແນມເຂົ້າມາກໍຂາວຕັດຂຽວ ແລ້ວກໍຊິວິວງາມ. ເຮົາເຮັດວ່າເຮັດອັນຖາວອນຫັ້ນນະ ເຮັດອັນໜານຜັກຖາວອນ ຫຼືວ່າເຮົາຊິປະໄວ້ໃຫ້ມັນເປັນຫຍ້າແບບນີ້ບໍ່ ກໍເປັນວິວງາມຄືກັນໄດ໋. ເວລາເອົາໂຕະເອົາຕັ່ງປິກນິກມາຕັ້ງປິກນິກຍາມແລງກໍຊິວິວດີ. ໄດ້ຝາກບັນຍາກາດໄວ້ສ່ຳນີ້ນະພີ່ນ້ອງຈ້າ. ນີ້ບັນຍາກາດຍາມເຊົ້າກໍຊິປະມານນີ້ແຫຼະຄ່ະ. ນັ່ງຈິບກາແຟ ແຕ່ນາງບໍ່ກິນກາແຟ ເບິ່ງແດ່ ຕົ້ນລຳຊຳຂ້ອຍນະ ຂ້ອຍຫົດນ້ຳເຊົ້າແລງ ເຊົ້າແລງມັນຂຽວຂຶ້ນມາ ປ້າ. ຍາມເຊົ້ານະຫົດເອົາພື້ນ ພວກຕົ້ນໄມ້ສຳຄັນສຳຄັນ ແຕ່ວ່າຕົ້ນໝາກພ້າວນະຫົດແຕ່ມື້ລະເທື່ອເອົາ ຫົດຫຼາຍໆມັນຊິແສະ. ຈັກໜ້ອຍມັນກະສັດແລ້ວຕົ້ນໝາກພ້າວ. ໄຊເກົາຫຼີກຳແພງນະ ນາງຕອນເຊົ້ານາງຊິຫົດພື້ນຫົດເຫງົ້າ ຍາມມາແລງນະຊິຫົດໃບ ຫົດໃບແບບວ່າສີດ ສີດໄປຕາມໃບນະ ເພາະວ່າຍາມມາແລງແລ້ວໜໍ່ໄມ້ ພໍຕາເວັນຕົກດິນມັນຄຶ້ມຫັ້ນນະ ພວກພືດນີ້ມັນຊິດູດຊຶມໄອ້ນ້ຳເຂົ້າໄປໄດ້ ຄືຕອນເຊົ້ານີ້ດູດຊຶມນ້ຳໄດ້ ມັນບໍ່ໄດ້ມີແດດ ຄັນມີແດດມັນຊິດູດຊຶມບໍ່ໄດ້ ກໍເລີຍຕອນເຊົ້າຄືນີ້ກໍຫົດແຕ່ອັນນີ້ມັນກ່ອນ ເພາະວ່າຈັກໜ້ອຍແດດກໍອອກແລ້ວ ຂຽວງາມ. ໂອເຄ ຝາກບັນຍາກາດໄວ້ສ່ຳນີ້ນະຈ້າ ພີ່ນ້ອງຈ້າ ໄປຫາວິ່ງຕໍ່ກ່ອນນະຄະ. ຂຽວງາມອີ່ຫຼີ ໂອ້ຍ ແຮ່ງເຫັນຂຽວແຮ່ງສົດຊື່ນ ຕົ້ນນີ້ກໍໃຫຍ່ໄວໆ. ຖ້າເຮົາດູແລໃສ່ໃຈ ຄວາມຂຽວກໍກຳລັງຈະເລີ່ມຂຶ້ນ. ປ້າ ຕົ້ນນີ້ກໍໃຫຍ່ໄວອີ່ຫຼີ ເລີ່ມໃຫຍ່ແລ້ວ. ເບິ່ງແດ່ ຄວາມຂຽວງາມຂອງມັນນະ ຂຽວແທ້ຂຽວວ່າ. ແຕ່ໄປແລ້ວກໍສີຂຽວນະຄະ.